ଆର୍ ଉଠ ରେ ନନି ମୋର୍ ସୁରୁ ବହନି। ହେ ଉଠ ରେ ନନି ମୋର୍ ସୁରୁ ବହନି, ତୋର୍ କେନ୍ତାଟା ଯେ ଦେଖମେ। କିଏ ରେ ରେଙ୍ଗଟୁର କନିଆ, ଉଠ। ହେ ତାର ଲେଞ୍ଜ କାଟି କରି, ସିଂ ଭାଙ୍ଗି କରି, ଘାସ ଦେଇ କରି ପୁଷମେ। ହେ ତାର ଲେଞ୍ଜ କାଟି କରି, ସିଂ ଭାଙ୍ଗି କରି, ଘାସ ଦେଇ କରି ପୁଷମେ। ଏ ନନି, ଶୁନବାର୍ ନିମିତ୍ତେ ଛଗା। ହେ ତମେ ଯିବ ଚରଚରାଇ ଲୋ, ଘର୍ ଜଗିଥିମି ମୁଇଁ ମା, ଘରେ ରହିଥିମି ମୁଇଁ। ଇ ତମର ନନୀକେ ହେନ୍ତା ଉଠାଲେ ଉଠବା କେଁ? ତାର ହଲେ ହୁଲା କରି, ହଲେ ହୁଲା କରି ଟିକେ ଉଠ ଯେ ଉଠବା। ସଖା ହୋ, ଆଜି ତୁମେ ବି ମୋର୍ କାମଟେ କରବାର୍ ଲାଗି ପଡ଼ବା ଇନେ। କାଁ କରବ ଜାନିଛ? ହେ ତୁମେ ଯିବ ଗାଏ ଚରେଇ, ହେ ଘରେ ଦିନେ ରହେମି ମୁଇଁ ହୋ, ଆର୍ ଘରେ ଛନେ ରହେତି ମୁଇଁ। ହଁ ଯେ, ଘରେ ରହେଲେ କାଁ କରବ ତୁମେ ଯେ ଗୋ? କେତେ କବାର୍ କମ୍ ଅଛେ ମାଇ ଘର ମାମୁ ଘରଟା ନେ ସଖା। ହଁ, ହଁ, ହଁ। ସତେ କେ ମାମୁ ଗୋ? ତମର 12 ହାତର ଚୁଆଁ ତୁ ପରଛା ପାଏନ୍ ଅଟେଇ ଦେମୁ ଟେଣି ଟେଣି ବଲ। ହେ ତୁମେ ଯିବ ଚରଚରାଇ ଲୋ, ଘର୍ ଜଗିଥିମି ମୁଇଁ, ଘରେ ରହିଥିମି ମୁଇଁ। ଆର୍ ସକାଲ ପାଏଲେ ତୁମର ଦାଦା ଆଏଲେ, ଆର୍ ତାହାକେ ନେଇ ତ ଦେଖମା, ଦେଖମା, ଦେଖମା। ଉଠ ରେ ନନି ମୋର୍ ସୁରୁ ବହନି, ତୋର୍ କେନ୍ତାଟା ଯେ ଦେଖମା। ଏ ନୁନି, ଆସ ଦେଖି ଆସ ଭାଇ, ଆମର୍ ଘରକେ କିଏ କିଏ ମାନେ ଆଇଛନ୍ ଗା। ଯତ ତମେ ସେ ପିଲାମାନକୁ ହାଡ଼େ ଖେଦି ଖୁଦା ଦେବ, ନାଇଁ ମାନଲେ ତାକୁ ନାଁ ମାନେ ପଚାରି ଆସବ। ସତେ କେ? ନା ଗୋ, ମେଲା ଖାଉ ମାନେ। ମେଲା ଖାଉ ନି ବୋଲବୁ। କାଁ ଲାଗେ? ଆଗୋ, ଡ୍ୟୁଟି ବାଲା ନାଇଁ ବୋଲୁ। ମା, କାଁ ଡ୍ୟୁଟି ଡ୍ୟୁଟି କରୁଛୁ ତୁଇ ଜାଗା? ନାଇଁ ଡ୍ୟୁଟି କରୁଥିଲି, ସେ ନାଇଁ ଦେଖି ଗା ତୁଇ। ନାଇଟ୍ ଡ୍ୟୁଟି କରିଛୁ? ହଁ। ହେଥିର୍ ଲାଗି ମହୁଲି ମାଛିକେ ଧରିକିରି ପଲେଇ ଆଇଛୁ ମୁଇଁ। ମର୍ଣ୍ଣିଂ ଡ୍ୟୁଟି ହେବା। ଯେନା ଗା ଲୋକ୍ ମାନେ। କାଁ ହେଲା ରେ ମାଝି ମାନେ? ନା ରେ ଗାର୍ ସ୍ୱାମୀ କେ ତୋର ମାଝି, ମାଝି ବୋଲଛୁ କେ? କାଁ ହେଲା ବୋଲଛୁ ସେ? ମା ଲୋକ୍ ମାନେ ଦାଦିଛୁ, ଲୋକ୍ ମାନେ ଯେ କାଁ ହେଲା? ତୁଇ ବି ତ ମାଝି ବାକି ଦିଶୁଛୁ ଛୁଆର ମା। ଯେନା ଗୋ ହିରୋ। କାଁ ହେଲା ଗୋ ମୋର ହିରୋଇନ? କାଡ଼ସୁଆ ହିରୋଇନ ବସି ନା ଗୋ ବୁଢ଼ା। କାଁ ହେଲା ରେ ବୁଢ଼ୀ? ଏ ଗୋ ଯାବି ସାମି ତତେ ବୁଢ଼ୀ ମା ଦାନ୍ଦିଛେ। ମା ଆମେ ସୁଲା ବୟସୀ ଧାଙ୍ଗରି ଆରୁ। ତୁଇ ଠିପୁଛୁ, ଗିଲାସ ନେ ନା ରସ ଟିକେ ଛିନ୍ତି ମା। ତତେ ସରମ ନି। ଯେନା ଗୋ ବାବୁ। ପିଲା ତୁମର ନାଁ କାଣା ଗୋ? ଆମର ନାଁ? ହଏ। ନାଁ ବି ଶୁନି ପାରବା। ଏତେ ଦିନ ରହିଲୁ ନା, ତଥାପି ନି ଶୁନି ପାରବା। ହଏ। କହିଦିଅ, କହିଦିଅ। ଆରେ, ମୋର୍ ସଖାର ନାଁ ହଉଛେ ରାଜୁ, ମୋର୍ ନାଁ ହଉଛେ ବିରାଟ, କହବ ଯେ ତୁମର ବହୁ। ନା ରେ ବହୁ। ନନି। ଏ, ସେ ରାଜୁ ଆରେ ବିରାଟ ଗାଡ଼ସୁଆ ଆଇଛ। ଏ ନନି। ହେ ରାଜୁ ବିରାଟ ହେଲା ତାକର ଚନ୍ଦନଭାଟି ଥିବା ରାଜୁ। ହଏ। ଆର୍ ତାର ବିରାଟ ବୋଲେ କାଁ କାଁ? ମାହାରପାଲି ଲୋ। ହେ ମାହାରପାଲି ଥିବା ବଲବ। ଆମେ ନାଇଁ ଜାନମାର ହେ ବଲବ ଯା। ଆଗ ଇନା ନି ଚଲେ, ଆଧାର ଲିଙ୍କ୍ ନି ହେଲା ମୋର୍ ବହୁର ଥିରେ। ସବୁ ଜାଗା ଥି ଚଲୁଛେ, ଇନେ ନି ଚଲେ। ଇନା ନି ଚଲଲା। ଆଗ ସଖା, ତାହେଲେ କେନ୍ ନାଁଟେ କହିଲେ ବିଶ୍ୱାସ କରବେ? ଫୋନ୍ ପେ ଟା ଗୁଟେ କହ ଗୋ। ହଁ, ହଁ। ହେଟା କହିଦେମା। ତାହେଲେ ଗୁଟେ କଥା, ଯେନ୍ଟା କି ମୋର୍ ଏକ୍ସିଆ ଦିନେ ମତେ ନାଁ ଦେଇଥିଲେ, ନିଜେ କାର କବରୁ ସେ ଆସିକରି, ମୋର୍ ନାଁ ହଉଛେ ଶ୍ରୀ କୃଷ୍ଣ। ଆର୍ ତୋର୍ ନାଁ ଯେ ଗୋ ପିଲା? ମୋର୍ ନାଁ ଶ୍ରୀ, ପିଲା ନାଁ ଶ୍ରୀ କୃଷ୍ଣ ହେଲା, ମୋର୍ ନାଁ କୁଷ୍ଣ ଟଙ୍ଗ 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 ଟଙ୍ଗ। ନା ରେ ବହୁ। ନନି। ଏ ଗୁଟେ କନ୍ନା ପରେ ଶ୍ରୀ କୃଷ୍ଣ ଆର୍ ଗୁଟେ କନ୍ନା ପରେ ଟଙ୍ଗ ଟଙ୍ଗ ରେ। ସତେ ଲୋ? ହଏ। ଏ ନନି। ଯଦି କୃଷ୍ଣଚନ୍ଦ୍ର ହେଇଥିବେ ତୁମର ମଉସା ପୁଅ ହେବେ ଲେ ନନି। ସତେ କେଲା? ହେଲେ ବାବୁକେ ବଲବ ଯ ଯେ। ହଁ। ଆଜି ମୋର୍ ବହୁ ଗୁଟେ ତମକୁ କାଣା ପଚରାବା ପରେ କେ ବଲବ ଯ। ସତେ? ଯଦି କହେଲ ବଲେ ବିଶ୍ୱାସ କରି ଘରକେ ଡାକି ଆନମା ବଲବ ଯ। ନା ଗୋ ବାବୁ। ଆଗୋ ପିଲା, ମୋର୍ ବହୁ ତତେ କଥାଟେ ପଚରାମି ବୋଲୁଛି। କଥାଟେ କାଣା, ଗୁଟେ କାଣା ବୋଲୁଛ, 20-30ଟା ପାରେକେ ପଚର, କହେମୁ ଆର୍ ଯିମୁ। 20-30ଟା? ହଏ। ନା ରେ ବହୁ। ତୋର ଗୁଟେ ଅଧେ କିଏ ପଚରଛେ, ଦର୍ଜନ ବୋଲଛେ। ଓ ଚିନ୍ତା। ହେନ୍ତା ବୋଇଲେ, ଆଗ ନନ୍ଦ ସୁତ ଆହେ ମୁରାରୀ। ନନ୍ଦ ସୁତ ମା ଆହେ ମୁରାରୀ। ଆର୍ ତୋର୍ କଥା ସନ୍ଦେହ ହେଲା ମୋରି ଗୋ, ନନ୍ଦ ସୁତ ମୋର ଆହେ ମୁରାରୀ। ଆଗୋ ତୋର୍ କଥା ସନ୍ଦେହ ମା, ତୋର୍ କଥା ସନ୍ଦେହ। ହେ ତୋର୍ କଥା ସନ୍ଦେହ ହେଲା ମୋରି ମା, ନନ୍ଦ ସୁତ ହେ ମୁରାରୀ। ନନି ଲୋ, ବାବୁକେ ପହଲା ବଡ଼ ଜିନିଷ ନାଇଁ ପଚରା ଲୋ। ହଏ ଲୋ। ଏ ଛୁଆ ଯେ ଟେଷ୍ଟ କରମା ଲୋ ନନି। ହଏ, ହଏ। ଟେଷ୍ଟ କର। ଫୁଲ କହ। ହଏ, କେଁ ବୋଲଛେ? ଫୁଲର କଥା କହମା। ହଏ ଲୋ। ହେନ୍ତା ହେଲେ ଗୁଟେ କଥା ନନି। ଆଗୋ ଚମ୍ପା ଫୁଲ କାହିଁ ନାଲି ହଇଲା? କହିଦେବ ହେ ନନ୍ଦର ବଲା। ବୋଲୁ ରେ ବୁଆ। ନନି ଲୋ, ସମସ୍ତ ଫୁଲମାନଙ୍କୁ ଦେଖି ଆସିବ ନନି। କାଁ ଥିଲେ ଜାଣିଛ? କାଁ ଥିଲା କି? ସବୁ ଫୁଲରେ କେଶର ଥିସି ଭିତରେ। ହଏ। ଚମ୍ପା ଫୁଲ କାଁ ହେଲା କେଲେ ଆମ ମାଇ ଫୁଲେ ଫୁଙ୍ଗା। ଆଗୋ, ହେ ଫୁଙ୍ଗା ଦେଖବୁ ଯା, ଆମର ଚମ୍ପା ଫୁଲ ଦେଖବୁ ତାର, କାଁ ହେଲା କେ ହେନ୍ତା ହେଇଛେ? ଚମ୍ପା ଫୁଲ ବି ହେନ୍ତା ପୁରା ହେଇଛେ। ହଁ। ଯେ କାରଣ କାଣା ଥିଲେ ସେଟା ନନି? ହଏ ଲୋ। ଏ କଥା ବାବୁ କହେବେ ଜାଣିଛ ନନି? ହଁ, ହଁ। ଆଗୋ ଚମ୍ପା ଫୁଲ କାହିଁ ନାଲି ହଇଲା? ଆର୍ କହିଦେବ ହେ ନନ୍ଦର ବଲା। ଆଗୋ କେଶର କିମ୍ପାଇ ତାହାର ଯେ ନାହିଁ। ହେ କେଶର କିମ୍ପାଇ ଗୋ ତାହାର ଯେ ନାହିଁ। ଏ କଥା ବୁଝାଇ ଦେ ବିସ୍ତାରି ଗୋ, ନନ୍ଦ ସୁତ ମୋରା ହେ ମୁରାରୀ। ଏ ନନି ଲୋ। ବାବା। ଆଗୋ ଉଦ୍ଧବ କୁରେ ରାଜା ମାନେ କରନ୍ତି ତୁମ୍ଭରେ ପୂଜା। ଆଗୋ ତୁମ୍ଭ ଆଦ୍ୟ ଗୁଣ ଶୁଣିବା ପାଇଁ। ହଏ। ସର୍ବଦା ଯୁଗ ଠାରେ ଥାନ୍ତି ରହି ଗୋ ପାର୍ବତୀ ଯେ ପଞ୍ଚାନନ। ଆରତି ଆଦରରେ ବ୍ରହ୍ମ ଜ୍ଞାନ ଗୋଟି। ହଁ। ଆର୍ କରିଥିଲେ ପରକାଶ ସେହି ପରିମା। ମତେ ବୁଝାଅ ଶ୍ରୀ ହରି। ଏ ନନି ଲୋ, ଯେନ୍ତା ଦିନେ ସେଇ ଏକାମ୍ବର ବନ ମଧ୍ୟରେ ହଏ ଲୋ। ଶିବ ମହାପ୍ରଭୁ ପାର୍ବତୀଙ୍କ କୋଳରେ ଧରିକରି ବ୍ରହ୍ମଜ୍ଞାନ କହିଥିଲେ ମା। ହଁ। ସେହିପରି ଭାବରେ ମତେ ପିଲା କିଛି ବୁଝେଇଦେଲେ, ହଁ। ମୁଇଁ ଘରକେ ଆନମି ମୋର ଭଞ୍ଜା ବୋଲିକରି। ସଖା, ଯାହାକୁ କରୁଥିଲା ଲୟ ସେ ଆସି ହଇଲା ଉଦୟ। ବେଶ, ବେଶ। ଯଦି ମାଇ ଘରେ ଆମକୁ କୁଲେ ବସେଇକିରି କହ ବୋଲଛନ୍ ବୋଲେ ବତରେ ଅଛି, ଆଉ ତୁଇ ଗୁଟେ ବସା, ମୁଇଁ ଗୁଟେ ବସାମି। ଆସ। ବସବ ପରେ। ବୁଆ, ଇଛେନ୍ କହୁଥିଲ, ଯେନ୍ତା ମହାଦେବ ବାବା କୁଲେ ବସେଇକିରି ପାର୍ବତୀ କହିଥିଲେ, ଆମକୁ ହେନ୍ତା ବସାବ ବୋଲ। ନନି, ହେନ୍ତା ନି କହି ତମକୁ, ଯେନ୍ତା କହିଥିଲୁ, ମହାଦେବ ବାବା ପାର୍ବତୀ କୁଲେ ଧରିକି ବ୍ରହ୍ମଜ୍ଞାନ କହିଥିଲେ, ହଏ, ହଏ। ତାହା ବୋଲି ତମର କୁଲେ ଆମେ ବସମୁ କେଁ? ହେଡ଼ା ଆମେ ବି ତ ହେଟା କହୁଛୁ, ଯେନ୍ତା ମହାଦେବ ବାବା ବସେଇକି ନାଇଁ, ନାଇଁ, ତମେ ହେଆଡ଼େ ଥାଇକିରି କହ ବଇନି, ପଛେ ଭିତରକେ ଆସ ବଇନି। ସଖା ହୋ, ଭାଗବତ କେତେ ସୁନ୍ଦର ଜଗନ୍ନାଥ ଦାସ ପ୍ରମାଣ କରୁଛନ୍ କାଁ ବୋଲି? କାଁ ବୋଲିକିରି? ଯେ ନାମ ଅଟେ ଭଗବାନ ସେ ଦେଇପାରେ ମୁକ୍ତିଦାନ। ଆରେ ହେଲେନି ହେଲେ ଭଞ୍ଜା ବଛରାଏ ଘରକେ ନେଇଥିତି। ହଁ। କାଁ ହେଲା? ଚାହା ପାନି ଟିକେ ଦେଇଥିତି। ଆରେ ମେନସା କରି ଦିନର 11 ବଜେ ତକ୍ ବି ପଚରାଇଥିଲେ ଚଲିଥିତା। ହେଲେ ଗାଁ ଖୁଲି ଠିଆ କରିଦେଇଥିବ। ଆର୍ ନାଇଁ, ଶିବ ଯେନ୍ତା ବ୍ରହ୍ମଜ୍ଞାନ ଦେଲେ ହେନ୍ତା ଆମକୁ ବୁଝେଇ ବୁଝେଇ କରି କହିଦିଅ। ଆଗ ଗାଇ ଯିବୁ କାଁ ଯେ ଯାହା ଦେ ଯାଉଛନ୍। ଏ ଶୁଣ ତ। କାଁ ବୋଇଲା? ସେଇ ଭାଗବତ ଏକ ସୁନ୍ଦର ଜଗନ୍ନାଥ ଦାସ ପରେ ପଦ ଲେଖିଛନ୍ ଯେ। କାଏଁ ବୋଲି କରି? କାଁ ବୋଲି ଜାଣିଛ? କାଏଁ ବୋଲି କରି? ଯେ ନାମ ଅଟେ ଭଗବାନ ସେ ଦେଇପାରେ ମୁକ୍ତିଦାନ। ହଏ ଲୋ। ଠିକ ହେ ନନି। ହଁ। ତାର ତଲେ ଫେର କାଁ ଲେଖିଦେଲେ ଜାଣିଛ ନନି? କାଣା ଲେଖିଛ? ଯେ ନାମ ମୁକ୍ତି ପସରା ସେ କେହ୍ନେ କରେ ପରଦାରା। ହଁ। ସେହି ଭଗବାନ ମହାପୁରୁଷ ମାନେ ହଏ ଲୋ। କେଡ଼େ କେଡ଼େ ଯୋଗୀ ମାନେ ତପସ୍ୟା କରି କରି, ହଁ। ଭଗବାନଙ୍କର ରୂପ ରେଖ ଦେଖି ନାଇଁ ପାରିଲେ ନନି। ହଏ, ହଏ। ଶେଷରେ ବିନୁଆ ବି ପାଲଟି ଯାଇଥିଲେ। ତ ସହି ଭଗବାନ ଆଜି, ହଁ, ଅର୍ଦ୍ଧରାତ୍ରରେ, ନିଶା ରାତ୍ରରେ ପରର ଘର ଦ୍ୱାରକେ ଆସବେ କେଁ ଲୋ ନନି? କେଭେ ନି ଲୋ, ଇମେ ପର ଚୋର ଡଗର। ଯଦି କଥା ନି କହେବାର ତ କେଭେ ବି ଆମର ବିଶ୍ୱାସ ନାଇଁ ହେଇପାରେ। ସଖା, ତାହେଲେ କହିଦେମା, ମାଇଁ ଘରେ କାମ ହେଲେ ଚମ୍ପା ଫୁଲ କାଁ ହେଲା ଯେ ନଲି ହେଲା? ହେଟା ଗୁଟେ କଥା। ହେତାକର ଫୁଙ୍ଗା ବାଗିର ପରା ହେଇଥିସି। ହଁ। ଆର୍ ଚମ୍ପା ଫୁଲେ କାଁ ହେଲା ଯେ କେଶର ନି ହେଲା? ହେଟା ମୁଇଁ କହିଦେମି ପଛେ, ତୁମ ପଢ। କହିଦେ। ଚମ୍ପା ଫୁଲ କାଁ ହେଲା, ନଲି ହେଲା? ହଏ। ହଏ। ଆର୍ ବି ବାବା, ଚମ୍ପା ଫୁଲ ତାକର ମୁଡ଼େ ଚଢ଼ସି କି ନି? ହଏ ଗୋ। ଚଢ଼ସି। ବାବା କାଣା ପିଇସନ୍ ଜାନଛୁ? କାଣା ଗୋ? ଗଞ୍ଜେଇ, ଗଞ୍ଜେଇ ପିଇସନ୍। ହଏ। କାଁଥି ପିଇସନ୍ ଜାନଛୁ? କାଁଥି ଗୋ? ସେ ଜିନିଷ୍ କେ କାଁ ବୋଲସନ୍ ଯେ? ଚିଲମ୍ ବୋଲସନ୍। ଚିଲମ୍, ହେଟା କେନ୍ତା ହେଇଥିସି? ହେଟା ବି ହେ ନଲା ମେତାନ ଗୋ। ହଁ, ହେ ଚମ୍ପା ଫୁଲ ବି ହେନ୍ତା ନଲା ହେଇଥିଲା। ହେଥିର୍ ଲାଗି ନଲା ବାଗି। କହିଦେ ତୁମର ବୋଉକେ। ହଏ। ହେ କଥାବାର୍ତ୍ତା ହେଲେ ପାରେ ବଲ। ଆଗ ହେ ତୋର ମା। ଜାନିଛ ବୋଲେ ଶାସ୍ତ୍ରରୁ ପ୍ରମାଣ କର। ହଁ। ରସବତୀ ରସଗୁଲା ଗୋ। ମାଲପୁଆ ବି ବୋଇଦେନ ଯେ ଖାଇବୁ, ରସ ଚିପି ଯିବା। ମୁଡ୍ କିନ୍ଦରା ଆସିକେ ଜଗରେ ମିଠା ପିଲା ଖାଇଲେ। କହ ବୋଲଛନ୍, ଯଦି କହେବୁ ବୋଇଲେ ବି ଚିରକି ପକାଇ ହଉଛ। ରସଗୁଲା ନେ ବଲ, ପକଡ଼ି ବଲ, ତାକେ ଖାରାଟା ବୋଲେ ମତେ ଭଲ ଲାଗ୍ସି କି। ବାବୁରେ, ରସବତୀ ରସଗୁଲା ଗୋ, ମୋର ମାଇଁ ଗଲା ଧାର। ଆର୍ ଯାହା ପଚାରିଲ ମତେ, ହେ ମୁଇଁ ଦେଉଛେ ଉତ୍ତର। ଆହୋ ସଖା, ଆଗୋ ପୂର୍ବରେ ହେ ଚମ୍ପା ଫୁଲ ସ୍ୱର୍ଗରେ ଥିଲା। ହେ ଦିନେ ଦେଖ ସଜନୀ ଗୋ, ହେ ମର୍ତ୍ତ୍ୟପୁରକୁ ଅଇଲା। ଆହୋ ସଖା, ଆଗୋ ଦିନେ ଦେଖ ଚମ୍ପା ଫୁଲ ଗୋ ସ୍ୱର୍ଗପୁରେ ଥିଲା। ଶିବଙ୍କର ପାଇଁ ମାଇଁ ଗୋ, ସେ ତ ମର୍ତ୍ତ୍ୟକୁ ଅଇଲା। ସଖା, ତ ସେଇ ସ୍ୱର୍ଗପୁରରେ ପ୍ରଥମରେ ଚମ୍ପା ଫୁଲ ଥିଲା। ହେଲେ ଏଇ ମହାଦେବ ବାବାର ଲାଗି ନିକେ, ଆଗୋ, ମହାଦେବ ବାବାର ଲାଗି ହଏ ଗୋ। କେବଲ ଏଇ ମର୍ତ୍ତ୍ୟପୁରକେ ଏଇ ଫୁଲଟା ଆଇଥିଲା। ହଁ। ହଁ। ତ ଆସିକରି ପ୍ରଥମରେ କେନ୍ ଜାଗାରେ ଫୁଲ ରହିଥିଲା ଜାନିଛ? କେନ ଗୋ? ହେ ଗୋକର୍ଣ୍ଣ ତୀର୍ଥରେ ଦେଖ ଫୁଲ ଗୋ ରହିଲା। ହଏ। ହେ ଗୋକର୍ଣ୍ଣ ତୀର୍ଥରେ ଦେଖ ଫୁଲ ଗୋ ରହିଲା। ହେ ଦୁଷ୍ଟ ଶର୍ମା ବ୍ରାହ୍ମଣ ସେ ଫୁଲକୁ ନେଲା ଗୋ, ସେ ଫୁଲକୁ ନେଲା। ବାବୁରେ, ହେ ଦୁଷ୍ଟ ଶର୍ମା ବ୍ରାହ୍ମଣ ସେ ଫୁଲକୁ ନେଲା। ହେ ଦୁଷ୍ଟ ଶର୍ମା ବ୍ରାହ୍ମଣ ସେ ଫୁଲକୁ ନେଲା। ହେ ପ୍ରଥମରେ ଶିବଲିଙ୍ଗେ ଦେଖ ଚଢ଼ାଇଲା ଗୋ, ଦେଖ ଚଢ଼ାଇଲା। ବାବୁରେ, ଯେତେବେଲେ ସେ ଫୁଲଟା ଆସିକରି ପ୍ରଥମରେ ଗୋକର୍ଣ୍ଣ ତୀର୍ଥରେ ରହିଥିଲା, ତାହାକେ ଦୁଷ୍ଟ ଶର୍ମା ବ୍ରାହ୍ମଣ କାଁ କଲେ, ସେ ଫୁଲଟାକେ ତୁଲିକି ନେଲେ, ଆର୍ ପ୍ରଥମରେ ତାପରେ ଶିବଙ୍କ ଲିଙ୍ଗରେ ଚଢ଼େଇଥିଲେ ବାବୁ। ସତେ କେଁ? ତ ଗୁଟେ କଥା କାଣା ହେଇଛି? କାଣା ହେଇଛି? ଆଗୋ ଏହି କଥା ନାରଦ ଗୋ ଚକ୍ଷୁରେ ଦେଖିଲେ। ହଁ। ଚମ୍ପା ବୃକ୍ଷକୁ ଯାଇ ହେ ଦେଖ ବଚନ ପୁଛିଲେ। ଏ ବୋ, ଆଗୋ କିଏ ଦେଖ ତୁଲି ନେଲା ଏହି ଫୁଲ ଜାଣ। ଆଉ ତାର ନାମ କହ ମତେ ଏ ବୃକ୍ଷ ତୁମେ ଶୁଣ। ବାବୁରେ, ଇ କଥା ତାମାନେ ନାରଦ ଜାନିଥିଲେ। ତ ଯାଇକିରି ଚମ୍ପା ଗଛକେ ବୋଇଲେ, ହେ ଚମ୍ପା ଗଛ, ଯେନ୍ ଫୁଲଟା ଫୁଟିଥିଲା, ସେ ଫୁଲଟାକେ କିଏ ନେଲା? ତ ଚମ୍ପା ଗଛ କାଁ ବଏଲା ଜାନିଛୁ? ଚମ୍ପା ଗଛ ପଦେ ଅସତ୍ କଥା କହେଲା ବାବୁରେ। ତ କିଏ ସେ ଫୁଲଟା ନେଲା ଯେ ମୁଇଁ କାଁ ଜାନିଛେଁ? ବାବୁ, ଯେତେବେଲେ ଚମ୍ପା ଗଛ ଅସତ୍ କଥା କହେଲା, ତେନୁ ନାରଦ କାଁ କଲେ ଜାନିଛୁ? ଆଗୋ କ୍ରୋଧେ ଦେଖ ନାରଦ ଗୋ, ଶାପ ତାକୁ ଦେଲେ। ଆର୍ କେଶର ହେବ ନାହିଁ ଶାପ ଯେ ବିହିଲେ। ଆଗୋ ପ୍ରଭାତରୁ ସେହି ଫୁଲ ଫୁଟିବ ଗୋ ନାହିଁ। ଆଗୋ ସୂର୍ଯ୍ୟ ଉଦୟ ହେଲେ ସେ ଫୁଲ ଫୁଟଇ। ନାଇଁ, ବନେ ସର୍ଟକଟ କରି ଯାଉଛୁ ତୁଇ ବି। ସଖା, ଟିକେ ଠିକ୍ ପଥରେ ଯିବାର କଥା। ଯେନ୍ ମୁସମ ଦଉଛ ଯେ କାଣାରେ ପଥରେ ନି ଯିବୁ। ବାବୁରେ, ତ ତେଣୁ ନାରଦ ଦେବ ଶାପ ଦେଇଥିଲେ ତାମାନେ ଚମ୍ପା ଫୁଲକେ। ହଁ, ହଁ। ଯେ ସୂର୍ଯ୍ୟ ନି ଉଦୟ ନି ହେବା ପର୍ଯ୍ୟନ୍ତ, ହଏ, ତୁଇ କେଭେ ଫୁଟି ନାଇଁ ପାରୁ। ଆର୍ ତୋର କେଶର କେଭେ ନାଇଁ ହୁଏ ବୋଲି ନିଜେ ନାରଦ ଅଭିଶାପ ଦେଇଥିଲେ। ସେଥିର୍ ଲାଗି ଚମ୍ପା ଫୁଲ ତାମାନେ ତମର ଏ ଫୁଙ୍ଗା ବାଗିର୍ ହେସି। ଆଗୋ ପିଲା। ଯେ ଗୁଟେ କଥା ଗୋ। ଏ ନନି, ଯେନ୍ କଥା କହେବ ପ୍ରମାଣ ଥିବାର କଥା। ସତ୍ କଥା, ଗାଡ଼ି କିନବୁ, କାଗଜ ପତ୍ର ନି ଥିଲେ କାଁ କରବୁ, ଏ ବଲାଙ୍ଗୀର କରୁ। ସଖା, ତାହେଲେ ମାଇ ଘରେ ପ୍ରମାଣ ଲୋଡ଼ୁଛ। ହଏ। ବାବୁରେ, ଆଗୋ ଶିବ ପୁରାଣରେ ମାଇ ଗୋ ରହିଅଛି ଧନ। ଆର୍ ଚତୁର୍ଥ ଖଣ୍ଡରେ ଦେଖ ଲେଖା ରହିଛି ନ। ବାବୁରେ, ଆଗୋ 91 ପୃଷ୍ଠାରେ ଗୋ ପ୍ରମାଣ ରହିଛି। ଆ ଗୀତେ କହେ ଦିବାକର, ମୁଇଁ ତ କହିଦେଲି ବାଛି। ଏ ବାବୁ, ଆଗୋ କହେ ଦିବାକର ବରକାନି ଘର ଗୋ, ବରକାନି ଘର। ହେ କହେ ଦିବାକର ବରକାନି ଘର ଗୋ, ବରକାନି ଘର। ଆଗୋ। ହେଟା ତ ବଜଉଛୁ। ଚିଡ଼ା ଗୋ। ହେଟା ବଜଉଛୁ। ହେ ବାବୁରେ, ଆରେ କହେ ଦିବାକର ବରକାନି ଘର ଗୋ, ବରକାନି ଘର। ଦେଖ ଗୁରୁ ପାଦେ ନମସ୍କାର। ଦେଖ ଗୁରୁ ପାଦେ ନମସ୍କାର। ମୁଇଁ ଦେଲି ଉତ୍ତର, କହିଦେଲି ଉତ୍ତର ଗୋ। ଏ ବାବୁ, ଶିବ ପୁରାଣ ଚତୁର୍ଥ ଖଣ୍ଡ 91 ପୃଷ୍ଠା ଫାଡ଼ିକିରି ଦେଖ। ଯଦି 91 ପୃଷ୍ଠାରେ ନାଇଁ ବାହାରବା, ତାହେଲେ ବାବୁକେ କହେବ ଗୋ ଚଲବା। ବାବୁ ଗୋ, ହେବାଟା ହେଲା ମୋର ଧନ, ମୋର ସୁନା। ଫିରି ଯନ ପିଲା। ଯ, ତମର ଘରେ ନୁରିଥିବେ। ନାଇଁ ହେଇପାରେ। ଆଗୋ। ବାବୁରେ, କାହାକେ? ଆମକେ? ହେଟା ନାଇଁ କହବା, ଆମକୁ କେହେ ନାଇଁ ନୁରନ୍। ସଖା ହୋ, ଆଜି ନ ଦେଲେ ଗୋ, ଆଜି ନ ଦେଲେ। ଯିବାରଟା ଯିମୁ। ହେନ୍ତା କିଛି ମନ ଧୁରା ନାଇଁ, ସେ ଜିନିଷଟେ ମାଗମୁ। ଯଦି ଦେବ, ଆମେ ପଲାମୁ। ହଏ ଯେ, କାଁ ଜିନିଷ ତମେ କହି ଦେଖ ତାଲି। ସଖା, କାଣା ମାଗମା? ହେନ୍ତା, ଯେନ୍ଟା କି ସରେନି, ହେନ୍ତା ଜିନିଷଟେ ମାଗମା। ଆଜି ନ ଦେଲେ ଗୋ, ଆଜି ନ ଦେଲେ। କାଁ ନି ହେଲା କଥା କହିଲି? ଯେନ୍ଟା ହେବା ହେଟା କହୁଛେ। ଆଜି ନ ଦେଲେ ଗୋ, ଆଜି ନ ଦେଲେ। ଆଜି ନ ଦେଲେ ତୋ ଦ୍ୱାରୁ ଯିବି ନାଇଁ ଗୋ ରାଧା ମାଇ। ହେ ଲବଣୀ, ହେ ଲବଣୀ, ହା ଲବଣୀ ଦିଅ ମାଇ ଗୋ। ଦୁଇ ନନ୍ଦ ଭାଉଜର ମୁହଁ ପାତଲ ଘଣ୍ଟା ବାଗିର୍ ସେରକେଟି ଯାଉଛେ। ଆମେ ହେନ୍ତା ଖରାପ ପିଲା ନୁହେଁ। କିଏ କହିଦେବା କେର ସଖା, ଇ ଠାକୁର ପାଲିରେ ଆଜ୍ 20 ବର୍ଷ ହେଲା। କିଏ କହିଦେବା କାରେ ଏନ୍ତା ପିଲା ବୋଲି ଚନ୍ଦନ ଭଟିଆକେ? ବାବୁରେ, ଆଜି ନ ଦେଲେ ଗୋ, ଆଜି ନ ଦେଲେ, ଆଜି ନ ଦେଲେ ତୋ ଦ୍ୱାରୁ ଯିବି ନାଇଁ ଗୋ। ହେ ରାଧା ମାଇ, ହେ ଲବଣୀ, ହେ ଲବଣୀ, ହେ ଲବଣୀ ଦିଅ ମାଇ ଗୋ। ଆହୋ ସଖା, ଆରେ ମାଗିଲା ଲୋକକୁ ଯେ ଦିଏ ନାଇଁ, ହେ ତା ପରି ସ୍ୱାର୍ଥପର ଜଗତେ ନାଇଁ ଗୋ ରାଧା ମାଇ। ହେ ମାଇର ନନ୍ଦ ତୁଇ, ମୋର ମାଇର ନନ୍ଦ ତୁଇ। ସତେ କେ? ବାବୁରେ, ଆଗୋ ମାଗିଲା ଲୋକକୁ ଯେ ଦିଏ ନାଇଁ, ତା ପରି ସ୍ୱାର୍ଥପର ଜଗତେ ନାଇଁ ଗୋ ରାଧା ମାଇ। ହେ ଲବଣୀ, ହେ ଲବଣୀ। ଆଗୋ, ଆଗୋ, ଟିକେ ଖପରି ଦି କୁରି କୁରା କରି ହେଲେ ଦେବ ଗୋ। ଆଗୋ, ଥିଲା ଯେ ଫିକି ଦେଇଛେ, କେନ୍ କେ ଜାଣିଛୁ? ହଁ। ଆମର କୁକୁର ପାତଲି ଫାଟି ଗଲା, କୁକୁର ତରେ ପାତଲି ଫାଟି। ନାଇଁ, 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 ଖାଲି ଭୁଲିଆକେ ଦେବନି କେଁ? କାଁ ହେଲା? ଭୁଲିଆକେ। ହେ ଗାର୍ସା କଚୋ ତ ଯାଉଛେ ତା। ଲବଣୀ, ଆର୍ ଲବଣୀ ଦିଅ ମାଇ ଗୋ। ଆଉ ସଖା, ତାହେଲେ ମାଇ ମାଇ ବୋଲଛେ ଏତ୍କି ଲୋକର ସାମନାରେ, ଠିକ୍ ହେ। ହଁ। ହେଲେ ଆମର ଅସଲି ପରିଚୟ କାଣା ଜାନିଛ? କାଣା ଗୋ? ଆଗୋ ମାସି, ଆଗୋ ମାନରେ ସିନା ମାଇ ଭଣଜା ଗୋ ମାଇ ଭଣଜା। ହଏ, ହଏ। ହେ ତୁମର ବହୁ ରାନୀ ମୁଇଁ ରଜା ଗୋ ମାସି, ମୁଇଁ ରଜା ଗୋ। ତୁଇ ରଜା ହେଲେ କାଣା ମୋର୍ ଦଦା କାଣା ହେ ନଡ଼ିଆ ଗଛ୍? ହାଁ? ତୁମର ଦଦା? ହଏ। ହେଟା ବାଦାମ ବୁଡୁ ଆର୍ କଥଲି ଉଡୁ, ଖାଲି ଏଡଜଷ୍ଟ ହେଇକରି ବୁଢା ଅଛେ, ତୁମର ବହୁର ବି ମନ୍ ନିନ, ପଚରାଇ ଦେଖ। ଲାଜନି। ହେ ବାବୁରେ, ଆଗୋ ମାନରେ ସିନା ମାଇ ଭଣଜା ଗୋ ମାଇ ଭଣଜା। ହେ ତୁମେ ରାନୀ ହେଲେ ମୁଇଁ ରଜା ଗୋ ମାଇ ମୁଇଁ ରଜା। କେତେ ବଲ ନାଇଁ ନାଇଁ, ହେ କେତେ ବଲ ନାଇଁ ନାଇଁ। ହେ ଲବଣୀ, ହେ ଲବଣୀ, ହେ ଲବଣୀ ଦିଅ ମାଇ ଗୋ। ଏ ବାବୁରେ, ତାହେଲେ ଖାଇବାର ପିଇବାର କେ ଦେବେ କି ନାଇଁ ଟିକେ ପଚରେଇ ଦେଖ। ଆଇନି ତମକୁ। ନନୀ ଲୋ, ଆଜି ସରିଗଲା ନ, ଯେନ୍ଟା ଭାବୁଛ ହେଇ ନାଇଁ ପାରେ ତମେ ଯ ନ ଗୋ। ଏ ବାବୁ, ଆରେ ଦିଆ କେ ଦିଆର ନି ଦିଆ କେ ତାର ଦିଆ ବଲସନ୍। ମାଇ ଘର ଯେନ୍ଟା ଗୁଟେ ଫୁଲ ବାପ ଦେ ଆମକେ ତାମାନେ ପ୍ରଶ୍ନ ଦେଇ ଚାଲିଛନ୍ ଖାଲି ଆଜକେ। ଦୁତିର ହାତେ ଖବର ଦେଇଥିଲେ ଯେ ମୋର୍ ଭଞ୍ଜାକେ କହିଦେବ ଗୁଟେ ଫୁଲ ଧରିକିରି ଆସବେ। ସେଟା କାଏଁ ଫୁଲ? ବାବୁରେ, ଫୁଲ ଫୁଟିଛି ରେ ମାଖିବାକୁ କେହି ନାହିଁ। ବ୍ରହ୍ମା ବିଷ୍ଣୁ ଶିବ ଏହି ତିନି ଦେବ ସେ ଫୁଲ ମାଖିଲେ ନାହିଁ। ସେଇ ଫୁଲ ତନୁ ମାଖିଥିଲେ ହନୁ ଦେହ ଶୋଭା ଦିଶଇ। ଗୁଟେ ଫୁଲ ଗଲା। ଓ ଚନ୍ଦ୍ରସେନା ବୁଢ଼ା, ତମର ଡ୍ୟୁଟି ସରଲା ନା, ଘରକେ ଯାଅ। ଓ ଏଥା ଡିଷ୍ଟର୍ବ କରି ଯାଉଛ ଭିତରକେ। ନାଇଁ, ଇ ଗଲେ ଗଲା, କଥାବାର୍ତ୍ତା ବନ୍ଦ। ଛୁଟି କର। ସଖା, 2 ନମ୍ବର ପ୍ରଶ୍ନ ମୋର୍ ମାଇ ଘରେ ଦେଇଛନ୍ ଯେ ଚମ୍ପା ଫୁଲ କାହେଲା ଯେ ନଲି ହେସି ଫୁଙ୍ଗା ବାଗି, ତାର କେଶର ନି କି ଫେସର ନି। ତ ଆଜି ଆମେ ବି ମୋର୍ ମାଇ ଘରକେ ଗୁଟେ ତମେ ଫୁଲ ବାବଦେ ଗୁଟେ ଜିନିଷଟେ ପଚରେଇ ଦେଖମା। ବାବୁରେ, ପଚରାମା, ରସବତୀ ଗଲାର ମାଲି, ହେ ରସବତୀ ଗଲାର ମାଲି, ପଚାରୁଅଛେ ଗାଁ ଖୁଲି ଗୋ। ଏଟା କାଁ ଗାଁ? ଠାକୁର ପାଲି ଯାଇଛେ। ବାବୁରେ, ରସବତୀ ଗଲାର ମାଲି, ହେ ପଚାରୁଅଛେ ତୋତେ ମଝା ଖୁଲି ଗୋ। ରିସା ନାଇଁ ହେବ ମତେ ବୋଲି ଗଲାର ମାଲି। ରିସା ନାଇଁ ହେବ ମତେ ବୋଲି ଗଲାର ମାଲି। ଆହୋ ସଖା, ଆରେ କେତକୀ ଫୁଲ ଗୋ ଧନ, କେତକୀ ଫୁଲ ଗୋ ଧନ, ହେ ଶିବଲିଙ୍ଗେ କାହିଁ ନାଇଁ ଚଢ଼େନ ଗୋ। ହେ ମତେ ବୁଝାଇ ଦେବ ବହନ ଗୋ ମୋର୍ ମାଇ। ହେ ଯେବେ ତୁମେ ସତେ ପରେ ରାଇ ଗୋ ମୋର୍ ମାଇ। ସଖା, ସେ କେତକୀ ଫୁଲଟା କାହିଁକି ଶିବଲିଙ୍ଗରେ ଚଢ଼ା ନି ଯାଏ? କେନ୍ କାରଣରୁ ଚଢ଼ା ନି ଯାଏ? କାହାର ଅଭିଶାପ ଥିଲା ନା ବାସନା ନାଇନ କି ବିଷ ଫୁଲ ଏ? କାଁ କରି ଚଢ଼ା ନି ଯାଏ ବାବୁରେ କେତକୀ ଫୁଲ ଶିବଙ୍କର ଶିରରେ? ଆର୍ ଗୁଟେ କଥା, ଆର୍ କେଉଁ ଦିନ ସତେ ଧନ ଶିବଲିଙ୍ଗେ ଯଦି କଲେ ଅର୍ପଣ ଗୋ, ହେ ଧନ ପୁଣ୍ୟ ହୋଇଥାଏ ଧନ ଗୋ ମୋର୍ ମାଇ। ହେ ତୁମେ ଶାସ୍ତ୍ରରୁ ଦେବ ବତାଇ ଗୋ ମୋର୍ ମାଇ। ବାବୁରେ, ବର୍ଷ ସାରା ତାମାନେ ସେଇ କେତକୀ ଫୁଲଟା ଚଢ଼ା ନି ଯାଏ ଶିବଙ୍କର ଲିଙ୍ଗରେ। ଆଚ୍ଛା, ଆଚ୍ଛା। ହେଲେ କେନ୍ ଦିନେ ଚଢ଼ାଲେ ସେ ଫୁଲଟା ତାମାନେ ପୁଣ୍ୟ ଅଛି? ହେଲେ ଗୁଟେ କଥା, ପୁରାଣ ଉପରୁ ଆଉଥିବାର କଥା ବାବୁ, 2 ଟକିଆ 3 ଟକିଆ ହେ ଯାଇ ପୁଇ ବହିନୀ ଦେଖାବାର କଥା। ନା ରେ ବୋଉ। ହଁ। ଆଇ ବନ ବଦରୁ ପୁରାଣ। ଜୟ ସୁନ ତ ନାନୀ, ଏଇଟା ଆମର ଘରକେ ଆସିକରି ଏନ୍ତା କଥାବାର୍ତ୍ତା ମାନେ ଆମକୁ ପଚରାବାର କଥା କେଁ? ଆମର ଘରକେ ଏଇ କରି ଆମକେ ଲେଦା ମାରୁଛ। ନାଇଁ, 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 ତମରଟା ହଉଛେ ଶ୍ରୀମୁଖ। ତମେ କହିଲେ ଆମକେ କାକର ଲାଗୁଛେ, ପୁରା ହେମାଲ ପଡ଼ି ଯାଉଛେ। ଆର୍ ଆମରଟା ଯଦି କହିଦେଲୁ, ଆମରଟା ହଉଛେ ଥୁକୁନା କେନୁ, ପୁରା ଚଡ଼ଚଡ଼ଉଛେ ତମକେ ଆର୍। ନାଇଁ, ନାଇଁ, ତମରଟା ଦିଲ, ଆମରଟା ତରବୁଜ ପାଣି। ହଁ, ନାଇଁ। ହଁ, ହଁ। ନହେଲେ ହେଥିର୍ ଲାଗି ବାବୁ ଏଇଟା ଲବଣୀ ମାଗୁଥିଲେ ଆମକୁ ନା। ଏ ଫୁଲ ନାଇଁ ତୁମରେ ଭ୍ରମରା, ଏ ଫୁଲ କେ ନେଚୁମ୍, ଫୁଲ ମୋର ନେଚୁମ୍, ଫୁଲ କେ ନେଚୁମ୍। ଆଗ ମାମୁଁ ଗୋ। ଭାଙ୍ଗିଯିବା ବାବୁ। ଏ ଫୁଲ ନାଇଁ ତୁମରେ ଭ୍ରମରା, ଏ ଫୁଲ ନାଇଁ ତୁମରେ ଭ୍ରମରା, ଫୁଲ କେ ନେଚୁମ୍, ଫୁଲ ମୋର ନେଚୁମ୍, ଫୁଲ କେ ନେଚୁମ୍। ଏ ଫୁଲ ଚୁମ୍ବିଲେ ଚଉଲି ଯିବୁ ରେ ଭ୍ରମରା। ହେଥିରେ ବାସନା ହେଲେ ବି ମାନ ମୁସ୍କିଲ ହେବା ଦରକାର, ପଡଲେ ବାଗି ଲାଗୁଛି। ହଁ, ହଁ। ଆଗୋ ଏ ଫୁଲ ଚୁମ୍ବିଲେ ଚଉଲି ଯିବୁ ରେ ଭ୍ରମରା। ଫୁଲ ମୋର ନେଚୁ, ଫୁଲ କେ ନେଚୁ, ଫୁଲ ମୋର ନେଚୁ। ସଖା, ମାଇ ଘର ତ ଫୁଲ ପକେଇ ଦେଲେ। ଯେ ଗୁଟେ କଥା, ଫୁଲ କେ ନି ଛୁଁ, କାଁ ହେବା ଭାଇ? ବେଟ ତ ଟିକେ ଦେଖମା। କିଛି ନୁହେଁ, ମୁଇଁ ଅଛେ, ତୁଇ ବେଟି ଦେ। ଇଟା କା ଫୁଲର ଫୁଲ ରେ? ହଁ। ଆମେ କେନ୍ତା କେନ୍ତା ଫୁଲ ଅରଗ ଦୁଧରା ସକାଳ ପାଦେ ପାଦେ ଅଧା କେଜି ଟିଫିନ। ଅରଗ ଦୁଧରା। ହଁ। ସଖା, ଟିକେ ଦେଖୁଛେ। ବେଟ ତ। ଓ, ଇଟା ତ ପ୍ଲାଷ୍ଟିକର ଫୁଲ, ଟିକେ ଶୁଙ୍ଘି ଦେଖସି ତ। ଓ, ଇଟା ତ ମଟକର ମଟକର ଗନ୍ଧୁଛେ। ଜଡ଼ା ତେଲ, ଜଡ଼ା ତେଲ ଗନ୍ଧୁଛେ କେଁ? ଅରିଜିନାଲ ଫୁଲ ଦରକାର, ଧର ତୁମର ଫୁଲ। ଆଗୋ, ଏନ୍ତା ଫୁଲ ଆମକେ ଦରକାର ନାଇଁ। ନନି ଲୋ, ଏ ଫୁଲ କେ ନେ ଚୁମ୍, ଫୁଲ ମୋର ନେ ଚୁମ୍, ଫୁଲ କେ ନେ ଚୁମ୍। ଏ ନନି ଲୋ, ଆଗରୁ ଋଷ୍ୟଶୃଙ୍ଗ ମୁନି ଅରଣ୍ୟେ ଥିଲେ। ଆର୍ ଫୁଲର ବାସନା ନାସାରେ ନେଲେ ଗେଲା, ନାସାରେ ନେଲେ। କିଏ ରେ? ଏ ତପସ୍ୟା ଛାଡ଼ି ମୋର ମଦନେ ବସ୍ୟା। ଇଛେନ ବସ ବୋଲଛ। ଆମେ ବସ ବଏନୁ କି ବସ୍ୟ ବଏନୁ? ହାଁ? ଆମେ କମ୍ ପଢ଼ା ଗୋ। ଟିକେ ଆଗ ବୁଝେଇ ବୁଝେଇ ତପସ୍ୟା ଛାଡ଼ି ମୋର ମଦନେ ବସ୍ୟା। କେଡ଼େ ଆଶା କରିଛେ ହୋ। ଆଗ ତପସ୍ୟା ଛାଡ଼ି ମୋର ମଦନେ ବସ ରେ ଭମରା। ହେ ଫୁଲ ମୋର ନେ ଚୁମ୍, ଫୁଲ କେ ନେ ଚୁମ୍, ଫୁଲ ମୋର ନେ ଚୁମ୍। ଏ ନନି ଲୋ, ଏ ଦିନେ କାଣା ହେଲା ଜାନିଛ ନନି? ଆଗୋ ହନୁମନ୍ତ ନାମେ ଏକଇ ବଛି। ଆର୍ ସେ ସଖା ଏ ଫୁଲ ମୋର ଦେଲେ ମୁରଛି। ଏ ତପସ୍ୟା ଛାଡ଼ି ଗୋ ମଦନେ ବସ୍ୟା। ହଏ, ହଏ। ଆର୍ ତପସ୍ୟା ଛାଡ଼ି ମଦନେ ବସ ରେ ଭମରା। ହଁ। ଫୁଲ ମୋର ନେ ଚୁମ୍, ଫୁଲ କେ ନେ ଚୁମ୍, ଫୁଲ ମୋର ନେ ଚୁମ୍। ନନି, ହେ ବେଲକେ ଦେଖ କେଣା ପଲେଇ ଅଛେ ଯେ ଲୋ। ସତେ, ଆଗୋ ଶୁଣ, ଶୁଣ, ଶ୍ୟାମ ଘନ ଗୋ, ହେ ବ୍ରଜ ମୋହନ। ହଏ। ଆର୍ ଯାହା ପଚାରିଲ ମତେ ଗୋ, ମୁହିଁ ଦେଉଛି ପ୍ରମାଣ। ଧର, ଧର, ମୋର ଧର। ଆଗୋ ଯାହା ପଚାରିଲ ମତେ, ମୁଇଁ ଦେଉଛେ ପ୍ରମାଣ। ନନି, ସମୟ ବିତି ଯାଉଛେ, ମାମୁଁ ଉପରେ ଚୋଲ ବାଣ୍ଟି ଯିବେ କି ନି ଲୋ, ହେଥିଲାଗି ହରବର ହରବର ହଉଛନ୍। ଆଜ୍ ଦିନେ ତ ଗୋ, ଏ ନନି ଲୋ, ହେଲେ କାଣା ଜାନିଛ ନନି? ଏ ବାବୁ ବୋଲିଥିଲେ କେତକୀ ଫୁଲ କାହିଁକି ଶିବଲିଙ୍ଗରେ ନାଇଁ ଚଢ଼େ? ଏ ନନି, ଦିନେ କାଣା ଜାନିଛ ନନି? ଆଗୋ ଶିବଲିଙ୍ଗରେ କାହିଁକି ଚଢ଼ା ନି ଯାଏ? ତ କେନ୍ ଦିନେ ଚଢ଼ାଇ ଆସି ଗୁଟେ ଦିନ, ସେଇ ଦିନ ପୁଣ୍ୟ ଅଛି। ସେ ଦିନଟା କାଏଁ ଦିନେ? ତାହେଲେ ଦିନେ କାଣା ଜାନିଛ ନନି? ଆଗୋ ବରାହ କଳ୍ପ ଯୁଗର କଥା ଗୋ ମୋହନ। ଆର୍ ସମୁଦ୍ର ଲିଙ୍ଗ ମାନ ଦେଖ ହୋଇଲେ ଭିଆଣ। ଏ ନନି, ସେହି ବରାହ କଳ୍ପ ଯୁଗରେ ଜଳ ମଧ୍ୟରୁ, ସମୁଦ୍ରରୁ ଲିଙ୍ଗ ଆବିର୍ଭାବ ହେଇଥିଲେ ନନି ଲୋ, ଶିବଲିଙ୍ଗ ତାମାନେ ଆବିର୍ଭାବ ହେଇଥିଲେ। ତ ସେହି ସମୟରେ ବ୍ରହ୍ମା ବିଷ୍ଣୁ କାଣା କରିଥିଲେ, ଲିଙ୍ଗକେ କଳନା କରିଯିବାର ଲାଗି, ପାତାଲକେ କେତେ ଯାଇଛେ ଆର୍ ସ୍ୱର୍ଗ କେତେ ଯାଇଛେ ବୋଲିକିରି କଳନା କରିଯିବାର ଲାଗିଲୁ। ତେନୁ ବିଷ୍ଣୁ କେନେ କାଣା କରିଥିଲେ ଜାନିଛ ନନି? ଆଗ ବରାହ ରୂପ ଧରିଣ ସେହି ନାରାୟଣ। ଆର୍ ପାତାଲକୁ ଦେଖ ଧନ କରିଲେ ଗମନ। ନନି ଲୋ, ନିଜେ ବିଷ୍ଣୁ ବରାହ ରୂପ ଧାରଣ କରି କରି ସେହି ପାତାଳ ମଧ୍ୟକୁ ଯାଇଥିଲେ। ହେଲେ ବ୍ରହ୍ମା ଯାଇଥିଲେ, ସ୍ୱର୍ଗ ଯାଇଥିଲେ ନନି ଲୋ। ଆଗୋ ହଂସ ବାହନ ଧରିଣ ବ୍ରହ୍ମଦେବ ଜାଣୁ। ହଏ ଗୋ। ଆର୍ ସ୍ୱର୍ଗକୁ ଦେଖ ଗୋ ବାବୁ କରିଲେ ଗମନ। ନନି ଲୋ, ଯେତେବେଲେ ଇଟା ବ୍ରହ୍ମା ସ୍ୱର୍ଗକେ ଯାଉଛନ୍, ସେହି ସମୟରେ କାଣା ଜାଣିଛ ନନି? କାଣା ହେଇଛେ? ତାଙ୍କର ହଂସ ବାହନରେ ଯାଉଥିଲେ ତ। ତ ଗୁଟେ କଥା ନନି, ଯେତେବେଲେ ସେହି ହଂସ ବାହନରେ ବ୍ରହ୍ମା ସ୍ୱର୍ଗକେ ଯାଉଥିଲେ, ତ ସେହି ସମୟରେ କେତକୀ ଫୁଲ, ଶୁଣଲ ନନି, ସେହି ସମୟରେ କେତକୀ ଫୁଲ, ବାବୁ ଯେନ୍ ପ୍ରଶ୍ନ କଲେ, ସେ କେତକୀ ଫୁଲ ସ୍ୱର୍ଗରୁ ଖସି ଆସୁଥିଲା ତଲକେ। ତ ବ୍ରହ୍ମା ଦେଖିଲେ, ତ କେତକୀ ଫୁଲ କାଁ ବୋଇଲେ, ତୁଇ ଇଟା କିନୁ ହଉଛୁ ବୋଲିକିରି। କେତକୀ ଫୁଲ କହିଲେ, ମୁଇଁ ଶିବଙ୍କର ଲିଙ୍ଗ ମଧ୍ୟରେ ଥିନି, ଏଟା ସେ ଲିଙ୍ଗରୁ ଖସି ଆସୁଛେଁ ବୋଇଲେ। ତେଣୁ ବ୍ରହ୍ମା ସେଇ ଜାଗାରୁ ଫେରି କରି କେତକୀ ଫୁଲ ସହିତ ବିଷ୍ଣୁ ଯେତେବେଳେ ପଚାରିଥିଲେ ନନି, ଯେତେବେଳେ ପଚାରିଲେ କାଣା ହେଲା, ହେନ୍ତା କେତକୀ ଫୁଲ ଠକିଥିଲା ବ୍ରହ୍ମା, ଠକିଥିଲେ। ଆଗୋ, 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 ରହ ତ। କେତକୀ ଫୁଲ କାହାକେ ଠକିଥିଲା? ତ ଗୁଟେ କଥା, କେତକୀ ଫୁଲ ନାଇଁ ଠକି, ସେହି ସମୟରେ କାଣା ହେଲା, ଶୁନ ତ ଗୋ। ବ୍ରହ୍ମା କାଁ ବୋଇଲେ କେତକୀ ଫୁଲକେ, ଆମେ ଶିବଲିଙ୍ଗରୁ ଅଉଛେ ବୋଲି ପ୍ରମାଣ ଦେବ ବୋଲି କହିଲେ। ତ ସେହି ସମୟରେ କେତକୀ ଫୁଲ ବୋଲିଥିଲା, ସ୍ୱର୍ଗରୁ ବ୍ରହ୍ମା ଫିରୁଛନ୍ ମତେ ଆନିକରି ବଏଲା। ତେଣୁକରି ବିଷ୍ଣୁ ଶାପ ଦେଇଥିଲେ ଯେ ଶିବଲିଙ୍ଗରେ ନାଇଁ ଚଢ଼ି, ଖାଲି ଗୁଟେ ଦିନ ଚଢ଼ାସି ନନି। ଆଗୋ ଶିବରାତ୍ରି ଦିନ ବାବୁ ଦେଖ କରନ୍ତି ଅର୍ପଣ। ଆର୍ ଶିବ ପୁରାଣ ରହିଛେ ଗୋ ହେ ମନ ମୋହନ। ନନି ଲୋ, ସେହି ଶିବ ପୁରାଣ ଚତୁର୍ଥ ଭାଗରେ 31 ପୃଷ୍ଠାରେ କବି ଲେଖିଗଲେ। ସତେ କେଁ? ଏ ନନି ଲୋ। ଦେଖ, ବତ୍ରେ ବତ୍ରେ କହୁଛ ତ। ହଏ ଗୋ। ନାହେଲେ ଲୋକ୍ ଅଡ଼େଇ ଅଡ଼େଇ ଦେଖବେ ବହି ମାନକେ। ନାଇଁ ଗୋ। ସତ୍ କଥା ଗୋ ବାବୁ। ନି ଥିବା ନିକେ ରାଧା ବାଣୀକେ ଦୁହି ଲୁକେ ବର ଗଛେ ବନ୍ଧା ହେବା। ଆଗୋ। ସତ୍। ବନ୍ଧା। ତମେ ଦେଖି ଦେଖ, ଦେଖିବି ଦେଖ। ଖୁଲି ଦେଖ। ଏ ନନି, ଶିବ ପୁରାଣ ଚତୁର୍ଥ ଭାଗ, ହଁ। 31 ପୃଷ୍ଠା। 31 ପୃଷ୍ଠା। ଯାହା ଡାଉଟ ଲାଗବା ଚେକ୍ କରବି, ହେନ୍ତା କିଛି ଭାବବାର ନାଇଁ। ଆଗୋ ଗୀତେ କହେ ଦିବାକର ସେ ମୂଢ଼ ଜ୍ଞାନ। ଆର୍ ବରକାନି ତାଙ୍କର ଘର ଆହେ ସାଧୁ ଜନ। ଆଗୋ ଶୁଣି ରାଧିକା ହୋଇଲେ ମୌନ। ଆହେ ମଦନ ଆରତେ ନନ୍ଦ ନନ୍ଦନ, ଭାଗକ ବାଟକୁ ବାହିଲେ ଲାତେ, ଫିଟିଲା ଖଞ୍ଜା ଗଲେ ଶୋଇତେ, ଶ୍ୟାମ ଭିତରକୁ ଗଲେ। ଆରେ ଉଠ ରାହି ବୋଲି ବେନି ଭୂୟ ତୁଲି ମୋହନ ଯେ ମୋହନ। ଦେଖ ପଲଙ୍କ ପରେ ବସିଲେ ନାରାୟଣ ହେ। ଆହେ ଠାରେ ଚରିତ୍ର ହୋଇଲା ଶେଷ, ଦୋଷ ନ ଧରିବେ ଆହେ ବିଦୁଷ। ହେ ତୁମ୍ଭ କୃପା ବଲେ ଗାଇଲୁ କିଛି। ହେ ଗ୍ରନ୍ଥାବଳୀ ପଦ ଦିଅ ବାଛି ବାଛି।